संपर्क भितर तू मत टिके जणेली बाहागर होला समय पाइले परिस्थिति अणआयत है माने एमती है मु बाध्य माने घरे जानना सांग साथी केही जानना समस्त अगोचर मु बाघ पाइले माने टांकी उछुलिला पानी तळु भोग गाइला देखिली ये टांकी उछुला माने बोइबो दान काटो परिष्कार हो अपरिष्कार हो लोक जीवा से हो जाने परिवेश दूषित हो मु स्वच्छ भारत सक्रिय नागरिक तेनु कर टांकी पानी बोइला पूर्व टांकी उछुलिला भाभी टांकी उछुलिला भाभी बढ़िया मुंडरे चिंता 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 चिंताधारा भूल मोर भ्रांत चिंताधारा मोर पावा भाई निज गोटे ठिया आवश्यकता नहीं ना पावा भाई जो गोटे ठिया कथा से गोड़ हेले को गोड़ साहस रूपक खुंट रोजगार रोजगार मेन है ना रोजगार खुंट जो खुंट रे माइकिने वाला को बांधी के रखी हो सी जेते टाइले झिकिले भिड़िले से खुंट उपुला नहीं कोन तो खुंट एते मजबूत ए जेते बलवान हाथी हो ओरिरे का गोडू वानो तो भाई जमा हले पारियो आ सेति भाई मोरे घोड़ी नहीं घोड़ी आनी डाकी डाकी तो घोड़ी की देखियो लागे उनका ना ही ना धी अंकुल ही का नाम मुना ठाकुर आरंभ करे ना ये अब इष्टा ना करो इष्टा ना मिला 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 बबू करो आना कि हां बुझना हे पैसा के पैसा तमें एमती हुकुच कहीं तू एमती कौन मोर मो स्त्री की डाकुदी पागला बिल्ला कामुडी फामुडी पकौना आ दे जाउछी जाउछी साधारण बापा को प्रणाम करो बापा उच्च स्थिति का पिला आउ देखि मेरे मो बापा बस लोग बापा भलिया भाबी ना ये मोर कोछा बाबा ए मु तो कहली ह तमे के ठियाइछ तमे भी करू ना लो तमे बसी करो मु ठिया रे भूल जन से दुखित तमें मन दुख कर ना चौटी हम भोजी विराट बड़ भोजी हम किंतु से भोजी रे शुण जाओ तुम 20,000 कथा कर आसिक पीसा को बुढ़ा वाले आउ के दिन मरी जमराजा इंटिमेशन लेटर पठिला सीट फांका से ए बसरे जानि पड़ो तम कठु मु तमे छडा का सहित कथा होइनी तमे एते कथा कहि पड़छ केमति ए पुलिस बिला मुनिस बिला
তবে কথাটা করছ মানি যা কি কথাটা করে সে তো বয়োজ্যেষ্ঠ লোক সে তারপর আর সে না কথাটা কর মানি যা আর যত ନ ମାରିବ ମୁଁ ତମକୁ ଡିଭୋର୍ସ କରିବି। ତମେ ଏମିତି ହେଇନି ବାହାରି ଆସିଲ ଏମିତି କହୁଛ ଡିଭୋର୍ସ ଦେଇଦବ। ମୋ କଥା ଥରେ ବିଶ୍ୱାସ କର କଥା ହୁଏନି। ତମେ କଥାଟା କରତେ ଭାବୁଛ କାହିଁକି ମୁଁ ଡିଭୋର୍ସ କରି ଫାଇଦା। ବାପା ପରି ପରି তুমি কোন কল বাবা? কেতে স্বপ্ন দেখিକି ଆସିଥିଲି তুমি ଜାଣିଛ? ନା ମୁଁ ଜାଣିନି। ଭାବିଥିଲି ଗୋଟେ ଚଢେଇ ବସା ବାନ୍ଧି ଥାନ୍ତି। କାହିଁ ତ ଅଣ୍ଡା ଦେଇଥାନ୍ତୁ। ନା ଲୋ ଦିଟା ଛୁଆ ଫୁଟେଇଥାନ୍ତି। ସେ ଠିକ ବ୍ରିଜ ପୋଲ ତଳେ ରହିଥାନ୍ତେ। ସେ ଏଟାକୁ ସେଟାକୁ ଉଡ଼ିଥାନ୍ତେ। ତମେ କଣ କଲ ବାବା? ସିନେମା ଦେଖିବା ଆଗରୁ ସେ ଟିଭିଟାକୁ ତମେ ଫଟେଇ ଦେଲ। ମୋ ସଂସାର ତୁମେ ଭାଙ୍ଗି ଦେଲ ବାବା। ଭୁଲ ହେଇଯାଇଛି। ମୁଁ ଭାବିଥିଲି ତୁ ମୋ ଝିଅ ପିଜୁଳି। ହଁ ବାବା। ତୁ ପିଜୁଳି ନୁହଁ ତୁ ପିଜୁ। ଆକ୍ଚୁଆଲି ଇଏ ହଉଛି ନେଉଳ ମଦ ପିଇ ଯାଇଛି କି ଆମୁଦା ବାହୁରେ। ଏ ମୋ ଝିଅ ପିଜୁଳି ଏ ମୋ ଝିଅ ପିଜୁଳି ମୁଣ୍ଡ କାମ କରୁନି କଣ ମୋ ସ୍ତ୍ରୀ ପିହୁ। ମୁଁ ବା କହୁଛି ଏ ଯୋଉ ମୋ ଝିଅ ପିଜୁଳି ପାଗଳ ହେଲେଣି କାହା ମୋ ସ୍ତ୍ରୀ ପିହୁ। ମୁଁ ବା ତତେ କହୁଛି ଏ ମୋ ଝିଅ ପିଜୁଳି। ଆଗରୁ କହୁନ ବର୍ତ୍ତମାନ ସାଙ୍ଗେ ସାଙ୍ଗେ କଣ ସେ କେମିତି ତମ ଝିଅ କେମିତି ମୋ ଝିଅ କେମିତି ଝିଅ ତାହେଲେ ପିଲାଟି ତା ଆଣ୍ଠୁ ତଳୁ ଗୋଟେ ବଥ ହେଇଥିଲା ସେଟା ଅପରେସନ ହେଇଥିଲା। ତା ଆଣ୍ଠୁ ତଳୁ ଗୋଟେ କଳା ଚିହ୍ନ ଥିଲା ୟାର ଅଛି କୋଉଠି ଆଣ୍ଠୁ ତଳକୁ କେତେ ବଡ ଏତେ ବଡ ଦେଖିଲ କେମିତି ଲୁଗା ଟେକି ହେଇଗଲା। ସିସି କ୍ୟାମେରା ତମେ ପଇସାକୁ ଲୁଗା ଟେକି ଦେଖାଉଛ। ଏଇଟା ଶଳା ଅତି ଗୋଟେ ଅଭଦ୍ର ତୁଣ୍ଡ ତୋର କାଣ୍ଡ ଜ୍ଞାନ ନା ମୋର ଜ୍ଞାନ ଅଛି କାଣ୍ଡ ନାହିଁ। କାଣ୍ଡ କପିଳାସର ଭଣ୍ଡାରରେ ଭୁଲ ଗଲା। ପରି କାହିଁକି ଏମିତି ବାରମ୍ବାର ତମେ ମିଛ କହୁଛ ବାବା? ଆହୁରି କଣ ସ୍ୱପ୍ନ ଦେଖିକି ଆସିଥିଲି ତମେ ଜାଣିଛ? ଆହୁରି ଭାବିଥିଲି ଗୋଟେ ଗାଈ ହେଇ ଗୁହାଳକୁ ଯାଇଥାନ୍ତି। କାହିଁକି ଗରମ ହେଇଥାନ୍ତୁ ନା ଫଳ ଯାଇଥାନ୍ତୁ। ଗୋଟେ ବାଛୁରୀ ଛୁଆ ପକେଇଥାନ୍ତି। ଅଣ୍ଡିରେ ହେଇଥିଲେ ବୈଦ୍ୟନାଥ ପାଖରେ ପ୍ରଭୁଙ୍କ ପାଖରେ ଷଣ୍ଢ କରିଦେଇଥାନ୍ତି। ଆଉ ସେ ତମକୁ ଡାକିଥାନ୍ତା। ବାଛୁରୀ ଛୁଆ ଜାଗାରେ ଇଏ କିଏ? ବୋଦା ବୋଦା ତ ଖୁଣ୍ଟରେ ପିଇବୁ କ୍ଷୀର ମୁହଁ ଲଗେଇ ଆଉ ସେ କ୍ଷୀର ପିଅ ମୁଁ ଯାଉଛି ଆତ୍ମହତ୍ୟା କରିଦେବି। ମୋର ଭୁଲ ଯାଇଛି। ତୁ ମୋ ଝିଅ ପିଜୁଳି ନୁହଁ ତୁ ପିଜୁ ତୁ ପିଜୁ। ସେଠି ଘୋଡ଼ା ବଳ ମତେ ମୁଁ କହୁଛି ତମେ ଚିହ୍ନି ପାରୁନା ଜାଣିପାରୁନା ସ୍ମରଣ ଶକ୍ତି କମିଲାଣି ହେଲା। ଯିଏ ତମ ଝିଅ ପିଜୁଳି ନୁହଁ ପିଜୁ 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 ନା ତମ ଝିଅ ଇଏ ଭଳିଆ ନିଜର ପରି ତମ ଝିଅ ବାହାଘର ସଇଲା ବନ୍ଧୁବାନ୍ଧବ ଯିଏ ଏଥିରେ କିପଟେ ଚାଲିକି ବର୍ତ୍ତମାନ ବର କନ୍ୟା ବିଦା ହେବେ ତମେ ବିଦା କରିବ ମନ ଟିକେ ଖୁସି ହବ। ସେଇ ଖୁସି ମନ ହବା ପାଇଁ ତା ମନ ଆନନ୍ଦ ପାଇଁ ଗୋଟେ ମାଲେ ମୁଁ ନେଇକି ଚାଲି ଭିତରକୁ ଡାକୁ ତମର ଟିକେ ଲାଳାଂଶ ରହୁଛି। ତମେ ଜଣେ ଭେରି ନାଇସ୍ ନାଲମା। ମାଲେ ମୁଁ ଧରିଛି ଆଉ ଏକୁ ଧରିଛି ତମେ ଏଗୁଡା ମୁଁ ଆଉ ନଉନି ନା। ସେ କଚୁକୁରୁ ବାପି ଯାଇଛି ତାର ମୋର ଟିକେ ନିଅ ସେ ତାର ମନ ଛାଡ଼ିଦେଲାଣି। ପଟୁକୁରୁ ସବୁ ଲୋକ ବଢିଆ ମାଲେ ପାଣି ମିଶ ମୁଁ ପାଣି ମିଶେଇ ମଦ ପିଇନା। ଇଏ କଣ ପାଣି ମିଶା ମଦ ବାସନା ହବନି। ମୁଁ ପାଣି ମିଶେଇ ପିଇବିନି। ମୁଁ ହାରେ ପିଇବି ଠିଆରେ ପିଇବି। ମୋ ଝାଡା ବସିଲା ବେଳେ ମଦ ପିଇବି। କାଖେଣା କୋଉଠୁ ଆଣ ଏ ଯୋଉ ଗୁଣ୍ଡ ଶୁଙ୍ଘିକି ଦିଏ।
ଆଗରେ ଯେ ପିସା ମତେ ଖୁସି ମନେ ହେଲା କେବଳ ତମରି ପାଇଁ ଏଇଟା ମୁଁ ଆଣିଥିଲି ମନ ଖୁସି କରିଦେଲ ଆଣିଥିଲ ତ ମତେ ବି କେବଳ ଆଜି ଦିନ ମୋରି ପାଇଁ ମୁଁ ତମକୁ ଖୁସି ହେବା ପାଇଁ बहु पुरातन जिनस बाहर मन खुशी खुशी इस पिसा गोटे कथा कही सब सत कही डाक्तर रमेश को मारी कि जानी जाना चाहूँ डाक्तर बढ़िया डाक्तर कथा पदे कह रोग भल कर हाथ अमृत भजन बढ़िया डाक्तर मरीगला तत्व मुझे तू क्या आम एक दुई तीन शुणी मो बेक काटी दो केवल 6टा कान हम 7टा कान हम काका ताको पपू रमेश डाक्तर को मिसिकी मरण कर बापा तो झील तोते बसाई इंस्पेक्टर को किए बंचेब